ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܒܬ ܗܡܙܡܚ ܒܣ ܕtattoo، ܐܗܐ subject ܪܒܐ ܐܢܢܩܝܐ ܝܠܗ. ܒܬ ܚܙܚ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܒܘܬ tattoo، ܐܢ ܝܠܗ ܚܛܝܬܐ ܝܢ ܠܐ. ܘܐܗܐ tattoo ܡܐܝܟܐ ܝܠܗ ܒܐܬܝܐ؟ ܐܝܓܗ ܕܝܕܥܚ ܡܐܝܟܐ ܝܠܗ ܒܐܬܝܐ tattoo، ܗܝ ܥܕܢܐ ܒܝܕܥܚ ܦܘܠܚܢܐ ܕܡܘܕܝ ܝܠܗ، ܝܠܗ ܦܘܠܚܢܐ ܕܟܪܣܛܝܢܘܬܐ ܝܢ ܦܘܠܚܢܐ ܕܚܢܦܘܬܐ ܝܠܗ. ܡܢܝ ܝܗܘܐ ܕܟܐ ܡܦܠܚܝ ܗܘܘ ܠܕܐܗܐ tattoo؟ Tattoo ܝܠܗ ܚܕ ܠܫܢܐ ܝܢ ܚܕ language ܝܠܗ ܟܐ ܦܐܫ ܟܬܝܒܐ ܥܠ ܦܓܪܐ ܩܐ ܡܕܥܬܐ ܘܩܐ ܣܒܒ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ. ܐܚܘܢܘ̈ܬܝ، ܓܘ ܥܬܝܩܬܐ ܩܕܡܬܐ، ܡܢ ܩܕܡ ܟܪܣܛܝܢܘܬܐ ܝܢ ܒܠܟܐ ܡܢ ܩܕܡ ܝܗܘܕܝܘܬܐ، ܚܙܚ ܗܘܐ ܐܢܝ ܐܡܘܬ̈ܐ ܘܛܝܦ̈ܐ ܓܘ history، ܡܟ Egyptian ܝܢ ܐܬܘܪ̈ܝܐ ܝܢ Romans ܝܢ ܟܢܥܢܝ̈ܐ ܝܢ ܨܝܢܝ̈ܐ ܝܢ ܝܦܢܝ̈ܐ ܗܢܕܘܝ̈ܐ، ܟܐ ܡܦܠܚܝ ܗܘܘ ܠܕܐܗܐ art ܘܠܕܐܗܐ language ܩܐ ܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܗ ܝܗܘܐ ܩܐ ܣܩܠܬܐ ܕܦܓܪܐ، ܘܐܬܪܝ ܩܐ ܡܕܥܬܐ ܕidentity ܕܝܗ، ܝܥܢܝ ܡܕܥܝܐ ܝܠܗ هوية ܕܝܗ ܡܢܝ ܝܢܐ. ܘܐܬܠܬܐ ܕܡܚܙܝܐ ܗܘܐ ܩܐ ܛܝܦ̈ܐ ܐܚܪ̈ܢܐ ܠܡܘܕܝ ܣܓܕܝ ܘܠܡܘܕܝ ܝܢܐ ܬܒܥ، ܩܐ ܫܘܗܪܐ. ܘܐܬܐܪܒܥܐ ܝܠܗ ܩܐ ܡܚܙܝܬܐ ܓܒ̈ܐ ܦܪ̈ܝܫܐ ܦܪ̈ܝܫܐ ܕܦܠܛܝܩܐ ܘܦܢܝܡܬܐ ܘtattoo، ܟܠ ܚܕ ܐܝܬ ܗܘܐ ܠܗ symbol ܕܓܢܗ. ܘܐܬܚܡܫܐ ܟܐ ܥܒܕܝ ܗܘܘ ܠܗ، ܒܚܫܒܐ ܝܗܘܘ ܩܕ ܚܪ̈ܫܐ ܘܪ̈ܘܚܬܐ ܒܝܫ̈ܐ ܠܐ ܩܝܬܝ ܗܘܘ ܒܝܗ. So ܒܝܕܥܝܐ ܝܘܚ ܡܢܕܝ ܕtattoo ܒܐܬܝܐ ܝܠܗ ܡܢ ܐܢܫ̈ܐ ܚܢܦ̈ܐ ܕܠܐ ܝܗܘܘ ܝܕܝܥܐ ܠܐܠܗܐ، ܕܒܚܫܒܐ ܝܗܘܘ ܒܕܐܢܝ ܓܪ̈ܫܝܬܐ ܘܐܢܝ ܨܘܪ̈ܝܬܐ ܕܡܬܝ ܗܘܘ ܠܗܘܢ ܥܠ ܦܓܪܝܗܝ، ܟܐ ܢܛܪܝ ܗܘܘ ܠܗܘܢ ܡܢ ܪܒܐ ܡܢܕܝܢ̈ܐ، ܘܝܗܘܐ ܩܐ ܫܘܗܪܐ ܙܐ، ܩܐ ܡܚܙܝܬܐ ܕܓܢܗ ܝܗܘܐ. ܘܟܠ ܡܢܕܝ ܕܝܠܗ ܫܘܗܪܐ ܠܐ ܝܠܗ ܡܢ ܐܠܗܐ، ܡܢ ܣܛܢܐ ܝܠܗ. ܐܬܚ ܚܙܚ ܐܚܘܢܘ̈ܬܝ ܡܘܚܒ̈ܐ، ܕܐܟܝ ܫܘܪܐ ܠܗ ܐܗܐ ܡܪܥܐ ܥܒܪܐ ܓܘ ܒܢܘܢ̈ܢ ܘܒܢܬܢ ܐܕܝܘܡ ܝܘܡܐ، ܕܒܚܫܒܐ ܝܢܐ it's cool to have tattoo. ܚܕ ܡܢܕܝ ܫܦܝܪܐ، ܠܝܬ ܒܝܗ ܗܝܟ ܚܠܛܐ. ܓܘ ܟܬܒܐ ܕܟܗܢ̈ܐ، ܝܢ لاويين ܒܥܪܒܝ، ܝܢ Leviticus ܒEnglish، chapter 19، ܓܪܓܐ ܕ28، ܗܕܟܐ ܝܠܗ ܒܐܡܪܐ: ܦܪܡܬܐ ܒܘܬ ܡܝܬܐ ܠܐ ܥܒܕܝܬܘܢ ܒܒܣܪܘܟܘܢ. ܝܥܢܝ ܠܐ ܚܙܕܓܝܬܘܢ ܦܓܪܘܟܘܢ ܥܠ ܐܢܫܐ ܡܝܬܐ. ܘܟܬܘܬܐ ܘܢܩܘܪ̈ܝܬܐ ܠܐ ܥܒܕܝܬܘܢ ܒܝܘܟܘܢ. ܐܢܐ ܝܘܢ ܡܪܝܐ. ܐܢ ܡܪܝܐ ܠܐܟܐ ܒܦܩܕܢ ܝܠܗ ܕܠܐ ܥܒܕܚ tattoo ܥܠ ܦܓܪܢ، ܡܥܢܝܘܗ ܟܠ ܥܒܕܬܐ ܕtattoo ܘܫܡܛܬܐ ܕܦܘܩܕܢܐ ܕܡܪܝܐ ܐܠܗܐ ܝܠܗ ܚܛܝܬܐ. ܐܕܝܐ ܦܘܪܡܝ ܠܢ tattoo so far ܝܠܗ ܚܛܝܬܐ. ܣܒܒ ܟܠ ܦܘܩܕܢܐ ܕܦܩܕ ܡܪܝܐ ܘܐܚܢܢ ܫܡܛܚ ܠܗ ܝܠܗ ܚܛܝܬܐ. ܟܠ ܡܢܕܝ ܕܠܐ ܝܠܗ ܡܢ ܗܝܡܢܘܬܐ ܝܠܗ ܚܛܝܬܐ. ܐܕܝܘܡ ܝܘܡܐ ܐܗܐ ܡܪܥܐ ܕtattoo ܫܘܪܐ ܠܗ ܥܒܪܐ ܓܘ ܒܢܘܢ̈ܢ ܘܒܢܬܢ، ܨܠܝܒܢ̈ܢ ܦܝܫ ܠܗܘܢ ܓܪܝܫܐ ܝܢ ܪܣܝܡܐ ܥܠ ܐܩܠܬ̈ܐ، ܒܚܙܝܐ ܝܘܚ، ܥܠ ܐܝܕܬ̈ܐ، ܥܠ ܚܨܐ، ܘܥܠ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܠܐ ܝܢܐ ܐܢܢܩܝܐ ܕܡܕܟܪܚ ܠܗܘܢ. ܟܠ ܚܕ ܡܢܢ ܨܚܨܝ ܠܗ ܓܢܗ ܘܚܙܐ. ܐܚܘܢܝ ܡܘܚܒܐ، ܐܢ ܝܘܬ ܐܢܬ ܟܪܣܛܝܢܐ، ܠܐ ܝܘܬ ܣܢܝܩܐ ܕܡܚܬ tattoo ܥܠ ܩܕܠܘܟ ܝܢ ܥܠ ܚܨܘܟ ܝܢ ܥܠ ܐܝܕܘܟ ܕܡܕܥܬ ܟܪܣܛܝܢܘܬܘܟ. ܡܪܢ ܠܐ ܐܡܝܪܗ ܡܚܝ tattoo ܥܠ ܐܝܕܘܟ ܘܚܨܘܟ ܩܕ ܡܕܥܬ ܠܗ ܟܪܣܛܝܢܘܬܘܟ. ܡܪܢ ܐܡܝܪܗ ܗܘ ܕܒܥܐ ܐܬܐ ܒܬܪܝ ܫܩܠ ܙܩܝܦܗ ܟܠ ܝܘܡ ܘܐܬܐ ܒܬܪܝ. ܠܐ ܝܠܗ ܒܐܡܪܐ ܫܩܘܠ ܠܗ ܙܩܝܦܐ ܕܝܘܡ ܡܚܝ ܠܗ ܠܚܨܘܟ tattoo. ܡܚܝܡܘܢ ܨܠܝܒܐ ܕܡܪܢ ܐܚܘܢܘ̈ܬܝ ܓܘ ܠܒܘ̈ܬܘܟܘܢ، ܒܢܛܪܬܐ ܕܦܘܩܕܢ̈ܐ ܘܛܥܢܬܐ ܕܚܫ̈ܐ ܦܪ̈ܝܫܐ ܦܪ̈ܝܫܐ، ܘܒܣ ܒܪܒܙܘܢ ܙܘܙܘܟܘܢ ܥܠ ܡܢܕܝܢ̈ܐ ܒܛܝܠܐ ܕܐܗܐ ܥܠܡܐ. ܐܕܝܘܡ ܝܘܡܐ ܒܚܙܝܐ ܝܘܚ 100 ܘ200 ܘ500 ܦܝܫܐ ܝܢܐ ܡܘܬܒܐ ܠܕܐܗܐ tattoo ܕܝܠܗ ܦܘܠܚܢܐ ܕܣܛܢܐ ܘܕܚܢܦܘܬܐ، ܕܠܝܬ ܠܗ ܗܝܟ ܨܘܪܐ ܒܡܫܝܚܝܘܬܐ. ܩܡܘ؟ ܩܐ ܫܘܗܪܐ ܕܓܢܘܟ. ܠܐ ܓܚܟܬ ܒܓܢܘܟ ܘܐܡܪܬ ܐܢܐ ܡܢ ܣܒܒ ܡܚܒܢ ܡܫܝܚܐ ܒܬ ܥܒܕܢ. ܐܕܝܐ ܒܬ ܐܡܪܝܬܘܢ ܠܝ ܗܡ ܐܢܝ ܕܝܢܐ ܒܪܚܫܐ ܐܘܪܫܠܡ ܒܢܩܪܐ ܨܠܝܒܐ ܥܠ ܐܝܕܬ̈ܐ ܡܘܕܝ؟ ܐܢܐ ܒܬ ܐܡܪܢܘܟ ܗܘ ܕܐܙܠ ܐܘܪܫܠܡ ܠܐ ܝܠܗ ܐܢܢܩܝܬܐ ܕܢܩܪ ܨܠܝܒܐ ܩܐ ܐܝܕܬ̈ܐ. ܣܒܒ ܡܪܢ ܠܐ ܝܠܗ ܛܠܝܒܐ ܗܕܟܐ ܡܢܕܝ. ܗܝܟ ܕܘܟܬܐ ܠܐ ܝܠܗ ܛܠܝܒܐ ܕܦܐܫ ܢܩܝܪܐ ܨܠܝܒܐ ܥܠ ܐܝܕܬ̈ܐ ܘܥܠ ܦܓܪ̈ܢܐ. ܐܠܐ ܦܐܫ ܢܩܝܪܐ ܨܠܝܒܐ ܕܡܪܢ ܓܘ ܠܒܘ̈ܬܘܟܘܢ، ܐܝܢ ܒܘܫ ܐܢܢܩܝܬܐ ܝܠܗ. ܫܘܗܪܢ ܘܐܝܩܪܢ ܝܠܗ ܒܨܠܝܒܐ ܕܡܪܢ ܘܐܢܝ ܨܘܪ̈ܝܬܐ ܕܩܕܝܫ̈ܐ، ܕܡܪܝ ܓܝܘܪܓܝܣ ܘܕܡܪܬܝ ܡܪܝܡ، ܕܡܪܢ ܝܫܘܥ ܡܫܝܚܐ ܕܦܝܫܐ ܝܢܐ ܡܚܝܐ ܥܠ ܦܓܪܘܟܘܢ، ܘܗܪ ܕܐܢܝ ܗܕܡ̈ܐ ܕܦܓܪܘܟܘܢ ܦܠܚܐ ܝܬܘܢ ܦܘܠܚܢ̈ܐ ܒܝܫ̈ܐ، ܘܡܣܠܘܝܐ ܝܬܘܢ، ܘܗܘܝܐ ܝܢܐ ܩܐ ܡܣܠܝܬܐ ܐܢܝ ܗܕܡ̈ܐ ܕܦܓܪܐ، ܐܢܝ ܝܢܐ ܒܐܘܪܚܐ ܕܙܢܝܘܬܐ، ܝܢ ܒܐܘܪܚܐ ܕܓܢܒܘܬܐ، ܝܢ ܛܒܠܬܐ ܕܩܘܡܪ. Imagine ܐܢܬ ܝܗܘܐ ܠܡܫܝܢܐ ܘܥܒܝܕܐ tattoo ܠܐܝܕܘܟ ܡܫܝܚܐ ܥܠ ܙܩܝܦܐ، ܘܬܝܒܐ ܛܒܠܐ ܩܘܡܪ. ܝܥܢܝ ܐܚܟܝ ܬܚܡܢ ܒܣܘ. ܚܙܚ ܟܐ ܝܠܗ ܠܐܟܐ ܡܫܝܚܝܘܬܐ. ܠܐ ܝܘܬ ܠܐܟܐ ܡܣܠܘܝܐ ܡܢ ܓܒܐ ܕܡܐ ܒܚܩܪܐ ܝܘܬ ܠܨܠܝܒܐ ܕܡܪܢ. ܐܢܝ ܨܘܪ̈ܝܬܐ ܕܦܝܫܐ ܝܢܐ ܡܚܝܐ ܠܐܩܠܘܟܘܢ، ܡܦܫܡܢܬܐ ܝܠܗ ܕܚܙܐ ܠܢ ܨܠܝܒܐ ܕܡܪܢ ܦܝܫܐ ܡܚܝܐ ܥܠ ܐܩܠܬ̈ܐ. ܝܐ ܢܩܒܐ، ܝܐ ܐܘܪܙܐ، ܝܐ ܒܪܢܫܐ، ܕܐܟܝ ܓܫܩܬ ܠܕܐܗܐ ܨܠܝܒܐ ܕܡܪܢ؟ ܡܘܕܝ ܝܠܗ ܩܐܠܘܟ؟ ܝܠܗ ܚܕ ܫܟܠܐ ܐܚܟܝ؟ ܐܢ ܨܠܝܒܐ ܕܡܪܢ ܩܡ ܡܬܬ ܠܗ ܚܘܬ ܐܩܠܘܟ ܐܕܝܘܡ ܝܘܡܐ ܘܠܕܦܢܐ ܕܐܩܠܘܟ، ܡܘ ܝܬ ܗܡܐ ܓܘ ܠܒܘܟ؟ ܐܢܐ ܒܣ ܒܥܝܢ ܝܕܥܢ. ܐܝܬ ܨܘܪܬܐ ܕܣܛܢܐ ܐܢܐ ܒܚܫܒܢ. ܐܢ ܨܠܝܒܐ ܕܡܪܢ ܝܬܒ ܠܗ ܟܣ ܐܩܠܘܟ، ܓܘ ܠܒܘܟ ܡܘ ܐܝܬܢ؟ ܒܣ ܐܢܝ ܦܘܠܚܢ̈ܐ ܕܚܢܦܘܬܐ ܐܚܘܢܘ̈ܬܝ، ܦܘܠܚܢ̈ܐ ܕܐܢܫ̈ܐ ܠܐ ܝܕܥܝ ܠܐܠܗܐ ܘܠܐ ܝܢܐ ܝܕܝܥܐ ܩܐ ܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ: ܩܡܘ ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܝܢܐ ܗܕܡ̈ܐ ܕܡܫܝܚܐ؟ ܝܢ ܒܐܡܪܐ ܝܠܗ ܡܢܕܪܫ ܓܘ ܩܘܪ̈ܢܬܝܐ ܩܕܡܝܬܐ ܩܦܠܐܘܢ 6: ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، ܗܘ ܕܝܠܗ ܡܢ ܟܣ ܐܠܗܐ ܩܐܠܘܟܘܢ؟ ܣܒܒ ܠܐ ܝܬܘܢ ܕܝܘܟܘܢ ܐܚܪܢܐ ܐܚܘܢܘ̈ܬܝ، ܦܝܫܠܘܟܘܢ ܙܒܝܢ̈ܐ ܛܝܡܐ. ܚܩܘܪܘܢ ܠܡܪܝܐ ܐܠܗܐ ܒܦܓܪܘܟܘܢ ܘܒܪܘܚܘܟܘܢ، ܐܝ ܕܝܠܗ ܡܢ ܐܠܗܐ. ܐܝܓܗ ܬܐ ܡܚܙܝ ܠܝ ܕܐܟܝ ܕܒܚܩܪܐ ܐܢܬ ܠܡܪܝܐ ܐܠܗܐ ܒܕܐܢܝ ܦܘܠܚܢ̈ܘܟ ܒܛܝܠ̈ܐ. ܐܢܝ ܗܕܡܘܟܘܢ ܒܫܩܠܐ ܝܬܘܢ ܥܒܕܘ ܗܕܡ̈ܐ ܕܙܢܝܘܬܐ ܘܕܦܘܠܚܢ̈ܐ ܒܝܫ̈ܐ ܘܨܘܪ̈ܝܬܐ ܕܠܝܬ ܠܗܘܢ ܗܝܟ ܐܣܘܪܐ ܒܡܫܝܚܝܘܬܐ. ܦܪܩܬܐ ܕܗܡܙܡܬܐ، ܒܐܡܪܐ ܝܠܗ ܡܪܝ ܦܘܠܘܣ: ܗܕܟܐ ܝܗܘܘ ܐܢܫ̈ܐ ܡܢܘܟܘܢ، ܐܝܢܐ ܦܝܫܠܘܟܘܢ ܚܘܠܠܐ، ܦܝܫܠܘܟܘܢ ܡܩܘܕܫܐ، ܦܝܫܠܘܟܘܢ ܡܘܟܫܛܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܒܪܘܚܐ ܕܐܠܗܢ. ܐܚܘܢܘ̈ܬܝ، ܒܣ ܐܢܝ ܦܘܠܚܢ̈ܐ ܕܚܢܦܘܬܐ ܓܘܢ، ܒܣ ܝܠܘܦܘܢ ܡܢܕܝܢ̈ܐ ܕܛܝܦܐ ܕܠܐ ܝܗܘܐ، ܡܢܕܝܢ̈ܐ ܕܠܐ ܝܗܘܐ ܕܝܢ. ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ، ܒܐܡܪܐ ܝܠܗ ܩܐ ܡܘܫܐ: ܨܠܝ ܘܡܩܕܫ ܠܒܢܝ̈ ܝܣܪܝܠ، ܡܘܪ ܩܐܠܝܗܝ ܕܚܠܠܝ ܓܘܠܝܗܝ ܩܕ ܡܨܝ ܟܠܝ ܩܡܝ. ܡܩܕܫ ܠܗܘܢ ܒܗܡܙܡܢ، ܐܚܘܢܘ̈ܬܝ، ܦܘܫܘܢ ܡܩܘܕܫܐ ܒܠܒܘ̈ܬܘܟܘܢ ܒܗܡܙܡܢ، ܘܦܓܪܘܟܘܢ ܚܘܫ ܗܘܐ ܕܟܝܐ ܩܕ ܡܨܝܬܘܢ ܟܠܝܬܘܢ ܩܡ ܡܪܝܐ ܐܠܗܐ. ܒܣ ܙܘܙܘܟܘܢ ܪܦܢ ܠܕܐܢܝ ܡܢܕܝܢ̈ܐ ܒܛܝܠ̈ܐ، ܘܐܝܬܠܢ ܐܢܫ̈ܐ ܟܦܝܢ̈ܐ ܘܣܢܝܩ̈ܐ، ܘܐܝܬܠܢ ܐܢܫ̈ܐ ܕܝܢܐ ܣܢܝܩ̈ܐ ܕܡܓܕ، ܕܐܢܬ ܩܐܠܘܟ ܚܕ example ܫܦܝܪܐ. Imagine ܐܢܬ ܡܚܝܐ tattoo ܕܕܘܢܝܐ ܘܟܠܝܐ ܗܡܙܘܡܐ ܒܣ ܕܡܫܝܚܐ. ܘܓܫܩܝ ܠܒܝܫܬܘܟ ܘܓܫܩܝ ܠܦܓܪܘܟ ܘܚܙܝ tattoo ܓܘ ܦܬܘܟ ܘܓܘ ܐܩܠܬܘܟ ܘܠܐܝܕܬܘܟ. ܡܢܝ ܒܗܡܢ ܠܗܡܙܡܢܘܟ؟ ܗܝܟ ܚܕ ܠܐ ܗܡܢ. ܣܒܒ ܡܪܢ ܦܘܠܚܢ̈ܐ ܒܝܕܥܝܬܘܢ ܠܗ. ܡܪܢ ܐܡܝܪܗ: ܗܘ ܕܡܚܒ ܠܝ ܢܛܪ ܦܘܩܕܢ̈ܝ، ܘܐܗܐ ܦܘܩܕܢܐ ܕܡܪܢ ܝܠܗ، ܗܡܙܡܢ ܕܐܠܗܐ ܝܠܗ، ܗܡܙܡܢ ܝܠܗ ܡܫܝܚܐ. ܥܬܝܩܬܐ ܝܢ ܚܕܬܐ، ܝܠܗ ܟܠܗ ܗܡܙܡܢ ܕܐܠܗܐ. ܐܕܝܘܡ ܝܘܡܐ ܒܛܠܒܐ ܝܠܗ ܡܢܢ ܡܪܢ ܕܠܐ ܚܙܕܟܚ ܠܦܓܪܢ ܘܪܫܡܚ ܥܠܗ ܒܨܘܪ̈ܝܬܐ. ܗܘ ܕܒܥܐ ܠܡܪܢ ܡܬܒ ܠܗ ܨܠܝܒܐ ܕܝܗ ܓܘ ܠܒܗ، ܒܘܫ ܨܦܝܝ ܡܢ ܡܬܒ ܠܗ ܠܐܩܠܬ̈ܐ. ܡܘܕܝ ܦܬܐ ܒܟܠܝܬܘܢ ܩܡ ܡܪܝܐ ܐܠܗܐ ܝܘܡܐ ܕܕܝܘܢ ܠܕܐܢܝ ܦܘܠܚܢ̈ܘܟܘܢ؟ ܐܗܐ ܦܓܪܘܟܘܢ ܦܝܫ ܠܗ ܗܘܐ ܩܐܠܘܟܘܢ ܕܚܡܝܬܘܢ ܕܟܝܐ ܘܩܕܝܫܐ، ܫܩܠ ܠܘܟܘܢ ܘܩܡ ܥܒܕܝܬܘܢ ܡܐܟ ܐܝܐ commercial sign. ܐܚܟܝ ܩܐ ܫܘܗܪܐ ܕܓܢܬܘܟܘܢ ܘܩܐ ܡܚܙܝܬܐ ܕܫܗܘܬܝܬ̈ܐ ܕܝܘܟܘܢ. ܬܘܒܚ ܐܚܘܢܘ̈ܬܝ، ܛܠܒܚ ܡܢ ܡܪܝܐ ܐܠܗܐ ܕܦܚܠ ܠܢ. ܐܢ ܐܝܬܠܘܟܘܢ ܥܒܝܕܐ ܝܬܘܢ، ܦܫܘܡܘܢ ܥܠܗ ܘܛܠܘܒܘܢ ܝܐ ܡܪܝܐ ܐܠܗܐ ܕܦܚܠ ܘܥܒܕ ܪ̈ܚܡܐ ܥܠܢ ܠܕܐܗܐ ܗܝܟܠܐ ܩܕܝܫܐ ܕܩܡ ܝܗܒܠ ܠܗ ܩܐܠܢ، ܫܩܠ ܠܢ ܘܓܪܫ ܠܢ ܥܠܗ ܨܘܪ̈ܝܬܐ ܕܚܝܘܢ̈ܐ ܘܕܡܢܕܝܢ̈ܐ ܦܪ̈ܝܫܐ، ܘܩܡ ܥܒܕܚ ܠܗ ܗܝܟܠܐ ܕܡܣܚܪܐ. ܓܘ ܗܝܟܠܐ ܕܡܣܚܪܐ ܠܐ ܫܪܐ ܪܘܚܐ ܕܐܠܗܐ. ܬܘܒܘܢ ܐܚܘܢܘ̈ܬܝ، ܘܒܣܐ ܡܢ ܕܐܢܝ ܦܘܠܚܢ̈ܐ ܕܚܢܦ̈ܐ ܕܠܐ ܝܢܐ ܕܝܢ ܘܠܐ ܝܢܐ ܗܘܝܐ ܕܝܢ. ܘܡܠܦܘܢ ܩܐ ܒܢܘܢܘܟܘܢ ܕܪܚܩܝ ܡܢ ܕܐܢܝ ܡܢܕܝܢ̈ܐ. ܣܒܒ ܐܢ ܐܚܬܘܢ ܠܐ ܡܠܦܝܬܘܢ ܠܗܘܢ، ܡܢ ܩܕܠܘܟܘܢ ܦܝܫܐ ܛܠܒܬܐ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ، ܒܪܟ ܠܘܟܘܢ، ܚܡܝ ܠܘܟܘܢ ܚܕܝܐ ܘܣܠܡܬ. ܘܢܛܪ ܐܗܐ ܗܝܟܠܐ ܦܝܫܠܗ ܝܗܒܐ ܩܐܠܘܟܘܢ، ܐܝܟ ܡܪܓܢܝܬܐ ܛܝܡܢܬܐ ܗܠ ܝܘܡܐ ܒܬ ܫܩܠ ܠܗ ܘܒܬ ܝܗܒܚ ܓܘܘܒ ܡܢ ܓܒܗ. ܗܕܝܐ ܘܒܟܠ ܙܒܢܐ ܗܘܐ ܒܪܝܟܐ ܫܡܐ ܕܡܪܢ ܝܫܘܥ ܡܫܝܚܐ ܢܛܪܢܢ. ܐܡܝܢ.